ମୋର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମେହତର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ପାରମି ତ ପାରମି, ନହେଲେ ମୁହେଁ ଥୁକି ଦେମି। ହେଇ, ହେଇ, ପିଇଲେ କଥା ଡରାମି ବୋଲି ଭାଇ, ଆ, ପାକିଆ। ଆ, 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 ଇଆଡ଼କେ ଆ। ଆ, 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 ଆ। ଆ। ହେଇ, ହେଇ, ଯେନ୍ତା ଡରାମି। ତୁଇ ଯେ ଥୁକୁଛୁ ଆର୍ ହେ ଯେ କାଁ ବୋଲଛେ ଜାନଛୁ? ଥୁ। ଜାନେ ନି, ଜାନେ ନି। ହଲୋ, ଏ ମକର, ଇ ସଂସାରେ ଯିଏ ବି ପରପ୍ରୀତି କଲା, ନିଜର ସ୍ୱାମୀ ଥାଇ ଥାଇ କରି ଯିଏ ଅନ୍ୟ ପୁରୁଷ ସହିତ ସମ୍ପର୍କ ରଖଲା, ନିଜର ସ୍ୱାମୀର ଆୟୁଷ ହାନି ହେସି। ତମେ କାଁ ହେଲା ନାଇଁ ବୁଝୁଛ? ପଇସା କମାନି ହେସି। ହଁ। ପଇସା କରସି। ହଁ, ମୋଟା ହେବା ତ ପାଇମି ତା। ହେନ୍ତା ନାଇଁ ଥିଲେ ମକର। ପ୍ରଣୟ ବଲ୍ଲରୀ କାବ୍ୟରେ ଗଙ୍ଗାଧର ମେହେର ପଦଟିଏ ପ୍ରମାଣ କଲେ। କାଁ ବୋଲି ଜାଣିଛ? ଏ ମକର, ସେଇ ପ୍ରଣୟ ବଲ୍ଲରୀ କାବ୍ୟରେ ଗଙ୍ଗାଧର ମେହେର ପଦଟିଏ ପ୍ରମାଣ କଲେ। କାଁ ବୋଲି ଜାଣିଛ? କାଁ ବୋଲି କରି? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ସ୍ୱାମୀ କେଡ଼େ ବଡ଼ ଗୁଟେ ଜାନିଛ କା? ଏଟା ବିଲେଇ ବହିରେ ଅଛେ। କାଁ ବହିରେ? ବିଲେଇ ବହିରେ। ଏ ବିଲେଇ ବହିରେ ନି ନା? ହେନ୍ତା ନାଇଁ ଲୋ ମକର, ପ୍ରଣୟ ବଲ୍ଲରୀ କାବ୍ୟରେ ଗଙ୍ଗାଧର ମେହେର ଇଟା ପ୍ରମାଣ କରିଛନ୍। ହେଟା ତ ବିଲେଇ ବହିରେ ଅଛେ। ଗଙ୍ଗାଧର ମେହେର ଯେନ୍ ଲେଖିଛନ୍, ବିଲେଇ ବହିରେ। ତମେ ଯେନ୍ କହୁଛ ହେଟା ଛବିଳ ମଧୁ ବର୍ଣ୍ଣବୋଧ, ସେ ବିଲେଇ ଚିତ୍ର ଯେନ୍ ଥିସି ଛବିଳ ମଧୁ ବର୍ଣ୍ଣବୋଧ ହେଟା। ହେଟା ଛବିଳ ବର୍ଣ୍ଣବୋଧ ନୁହେଁ ସେ। ହଁ। ତୁମେ ଯେନ୍ଟା କହୁଛ ଅଖ ରଖ ଇସ ଆସ ଉନ ରୁନ ଏକ, ହେଟା ନୁହେଁ ସେ। କର ଖର ଗଛ ଘଟ। ତାର ଲେଞ୍ଜ ଏଡ଼କି ମୁଟା ରହୁଛେ। ହଁ। ନା ଗୋ। କେନ୍ତା କରିଥିସି? ନାଇଁ ରେ ମା, କ୍ୟାମେରା ଲାଗିଛେ ନି କହେ। ହଁ। କେନ୍ତା? ନାଇଁ ରେ ମା, ହେଟା ସବ୍ ଘିଚବା ହେ କ୍ୟାମେରା। ଏୱା, ନାଇଁ ଘିଚତା କା, ଉଠେ ନି। ହଲୋ, ଏ ଭାଇ ଖାଇ। ଆରେ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଜୀବ ହେବ ଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହତ ରହେ ନାହିଁ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ହେଲା ଲୋ, ହେଲା ରେ। ର, କାଣା କହୁଛ, ହଁ, କହ। ପଟ ହେଇ ମରିବୁ ରେ ଭାଇ ଖାଇ, ରଟ ହେଇ ମରିବୁ ରେ ଭାଇ ଖାଇ, ରାଣୀର ଝି ଭାଇ ଖାଇ। ସବୁଆଡ଼େ ପଛେ ମାରବୁ ଆର୍ ପେଟେ ନାଇଁ ମାରବୁ। ଗୁରସ୍ କମ୍ ହେଇଯିବା। ଗୁରସ୍ ଅପରେସନ କରା ହେଇଛି, ଚିଜ୍ ଖୁଲି ଯିବା। ନାଇଁ, ଏଟା ଛାଡ଼ଲା ନ। ହେ, ବାହାରଟା ତ ଖୁଲଲେ ମୁଇଁ ବି ସିଲେଇ ଦେଇ ପାରମି। ଭିତରଟା ସିଲେଇ। ଏ ରାଣୀର ଝି, ଏ ସୌତେନ। ଏ ବାଙ୍ଗରି। ଡେଙ୍ଗି ହେଇଯା। ଏ ପୁଟକି। ହଁ, ମୁଇଁ ବହୁତ ଆଦମୀ ରେ ଭାଇ ଖେରଛି। ଟପ୍ ବାଲି। ଭାବି ଗଲେ ମରି ଯାତେ ହେଲେ। ହଏ ରେ ମା। ଭାବି ଗଲେ ମରି ଯା ତୁ। ପଇସା ନହେଲେ କେନୁ ପାଇବୁ ରେ? ହଏ। ହରେ ବିଟପି। ହେଇଛ। ନିଜର ଭୁଆ ତାକେ ନି ଚିହ୍ନୁ କାଁ? ମୋରଟା ମୁଇଁ ଚିହ୍ନିଛେଁ। ମେଛା ଧରସି ମୋରଟା ନା। ପାଗଡ଼ି ମାରିକି ରଖିବ। ଇଟା 20 20 ଟଙ୍କା। ହେନ୍ତା ନାଇଁ ଥିଲେ ମକରା। ହେ ମକରା, ସ୍ୱାମୀ କେଡ଼େ ବଡ଼ ଲୋକଟେ, ମନ ଦେଇକରି ଶୁଣନ୍ତ। ଆର୍ ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ଏଥୁ ଅନ୍ୟଥା ହେଲେ ଦୁତିକାରେ ନାରୀ ଜନ୍ମ ଦୋଷ ହୋଇ। ଆର୍ ପର ପିରତି କେଡ଼େ ଅନୀତି, ବିଟପୀ ଦୂତୀର ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ବିଟପୀ ଦୂତୀର ତୁଇ ଜାଣିବୁ କାହିଁ? ଆ ତୋର ଭାଇ। ପଚଉଛେ, ପଚଉଛେ, ରହବାର। ଚାର୍ ପାଞ୍ଚ ହେଲେ ପହଞ୍ଚିବା। ହଁ, ମେରୁ ଦେଖା। ହଏ। ମେରୁ ଦେଖ, ଭାଇ ଖାଇ। ଭାଇ ଖାଇ। ହେଲୁ ରେ ଭାଇ ଖାଇ, ଗୁଟେ ସାଙ୍ଗେ ଖଟିଛୁ, ମୁଇଁ ଦୁଇଟା ମତେ ଦେ। ମେରୁ କେନ୍ତା ଅଛି ନା ଗୋ? ହଁ। ଆରେ ବିଟପୀ, ଯାହାର ଭାଗ୍ୟରେ ଯେ ଲେଖା ହେଇଥିସି, ସେ ଯାଇ ତାହାକେ ପାଇ ପାରସି। ଯାହାର ହାଡ଼ିରେ ଯେ ଚାଉଲ ପକାଇଥିସି ମକର, ସେ ଯାଇ ତାହାକେ ପାଇ ପାରସି। ତମେ କାଁ ହେଲା ଏନ୍ତା ଜୁଟା ପୁଟା କାମ କରୁଛ? ତମର ଜୁଟା ପୁଟା ନାଇଁ କାମ ଦେଲେ ମକର। ତେଣୁକରି ପ୍ରମାଣ ଅଛେ, କାଁ ବୋଲି ଜାନିଛ? ଆର୍ ଯାହାର ଯୋଗ ଯେନ୍ଥାନେ ଥିବ ରେ ରହବ କର୍ମ ଆଦରି। ଆର୍ ଯାହାର ଯୋଗ ଯେନ୍ଥାନେ ଥିବ ରେ ରହବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଏ ମକରା, ଇ ସଂସାରେ ଯେତେ ସେବା ଧର୍ମ ପୂଜା ଅଛେ, ଆମର ନାରୀ ମାନଙ୍କର ମୁଖ୍ୟ ସେବା କାଣା ଜାନିଛ? ସ୍ୱାମୀ ସେବା ଲୋ ମକର। ସ୍ୱାମୀ ସେବା ହଉଛେ ଆମର ନାରୀ ମାନଙ୍କର ମୁଖ୍ୟ କର୍ମ, ମୁଖ୍ୟ ଧର୍ମ ହଉଛେ ସେଟା। ସ୍ୱାମୀ ସେବା କଲେ କାଁ କରବୁ? କାଁ କରବୁ? ଭୁକେ ମରବୁ। ନାଇଁ, ନାଇଁ, ଭୁକେ ମରନି ମର, ଭୁକେ ତ ମରବୁ, ଉପାସ ରହେବୁ। ସକାଲ ପହେଲେ ଗଜା ବସେ ମର, ହାଡୁ ନି ଫିରବୁ। ସାଡୁ ଯଦି ଆସଲା ବେଲେ ଯଦି ମେରୁ ପଚେଇ ଆସୁଛେ ବେଲେ କାଣା ଦେଖୁ ନା ଗୋ? ହଁ। ନିର୍ଗୁଡ଼ି ବାଡ଼ି। ହଁ। ମୁଇଁ କୁଟ ବଲସି। କୁଟ। ହେ ମକରା। ପଇସା କରି ଦେସି ନା? ଆର୍ ଯାହାର ଯୋଗ ଯେନ୍ଥାନେ ଥିବ ରେ ରହବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆର୍ ଭାଗ୍ୟରେ ଥିଲେ ପତିର କୋଳେ ଭାଗ୍ୟବତୀ ବସଇ। ଆର୍ ପର ପିରତି କେଡ଼େ ଅନୀତି ବିଟପୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ବିଟପୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ସେ ମାର୍ ଖାଇଲେ କିଛି ନି ହୋ, ମୁଇଁ ଭିତରେ ଲୁକି ଦେଇଛେଁ। ଶୁନ୍ ତ, ସାମାନ ଦେ ତ ଗୁଲି ଗୁଡ଼ା ତ ଭରସି। କଥାଟେ କହେମି କାଁ ମକର? ଇଆଡ଼େ ସାଡ଼େ ନାଇଁ, ତମକୁ ଜୁହାର ଟିକେ କରୁଛେଁ, ଖାଲି ମୋର୍ କଥା ଟିକେ ରଖ। ଆସ, କଥାଟେ କହେମି। ନାଇଁ ଲୋ, ନାଇଁ ଯା ପରା। ନାଇଁ, ଅଲଗା କଥା ନାଇଁ, ତୁମର ମୋର୍ କଥା ଖାଲି। ତୁମର ଇଚ୍ଛା ହେଲେ ହଁ କରବ, ନାଇଁ ହେଲେ ନାଇଁ। ତୁଇ କାଇଁ ଆଉଛୁ ରେ? ତୁଇ କାଇଁ ଆଉଛୁ? ତୋତେ କଥା କହେମି ରେ। ଭାଇ, ଖେଲଛି ମୋର୍ ମୋରି। ତୁଇ ତ, ତୋତେ କହେମି ରେ ତା, ତାହାକେ ପଦେ କଲେ ତ ଦୁଇ ପଦ କହେମି। ହଁ, ମତେ ଜହ କହ। ମକର, ଆ ଦେଖ। ଲୋକ୍ ଭଞ୍ଜା ବଛରା ଗୁର୍ ଧୁଇ କରି ପାଏନ୍ ପିଉଛନ୍, କେତେ ଦଉଲ ମହୁଲ କରୁଛନ୍, 7 ସୋମାର କାଁ, 21 ସୋମାର କାଁ, 35 ସୋମାର ବି କରୁଛନ୍ ଲୋକେ। ଗୁଟେ କଥା, ସେ ପିଲା ମାଇଁ ମାଇଁ ହଉଛେ, ଆଉ ମତେ ଟଙ୍କା 1000 ଦେଇଛେ। ଟଙ୍କା 1000 ଦେଇଛେ, ତୁମେ 500 ଟଙ୍କା ନିଅ, ଆର୍ 500 ଟଙ୍କା ମୁଇଁ ରଖମି। ବାଟେ ଛେନାପୁଡ଼ ବି ଖାମା, ଗାଡ଼ି ଖର୍ଚ୍ଚା ଯେତେ ଲାଗ୍ବା ସବୁ ଦେମି, ମୋର୍ ଫେର୍ 200 ଟଙ୍କା ଲସ୍ ହଉ ପଛେ। ଯୋଉ ଟଙ୍କା 500 ନିଅ ଆର୍ ଚାଲ। କାଁ ବୋଲଛ? ହଁ କର ରେ ଭାଇ ଖେର୍ ଜି, କେନ୍ତା ପିଙ୍ଗଲ ଏନ୍ତା ହେଇଛେ ଏବେ ସେ ପିଲା। କାଁ ବୋଇଲ? ପିଙ୍ଗଲ ଏନ୍ତା ହେଇଛେ ନା ଗୋ, ରେଙ୍ଗାଲ ଗଛ ଫେଲ୍ ହେଇଯିବା। ହେଲେ ଅମୃତ ଗଛ କେ ପହୁଞ୍ଚେଇ ନି ପାରେ। ନା ଗୋ, ହେନ୍ତା ଦେଇଛେ। ଟଙ୍କା 500 ଦେମି ରେ ଭାଇ କେଜି। ଟଙ୍କା 500 ନେବୁ? ହଁ କର। ମତେ କିଏ ଦେଲେ ହଁ କର ନା। ଯିମା ପଲେଇମା, ଆସ। ନାଇଁ, ନାଇଁ, ନାଇଁ। ପଇସା ଫିରା। ଦେ ପଇସା ଦେ। ଦେ ପଇସା ଦେ। କା ପଇସା ତାକୁ ଦେମି? କା ପଇସା ଦେମି? ଆମର ଘର କାছে କେତେ ଡରାଲି ପାଠ କରୁଛ? 500 ଟଙ୍କା ନି ଦେଇ ନା। କାହାକେ? ନି ଦେଇ? କାହାକେ ପଇସା ଦେଲ? ଏ ମା ଗୋ। ତୋତେ ଦେଲି ଗୋ ମା, ଇହାଦେ 500 ଟଙ୍କା ଫେର୍ ନାଇଁ ବୋଲୁଛୁ ଯେ। ତୁଇ ପଇସା ଫିରା, ମୁଇଁ ତୋର ଦରକାର ନାଇଁ ନ। ପଇସା ମୋର 500 ଦେ। ଓଗୋ ମାମୁ, ମତେ କେତେବେଲେ ଏମାନେ ପଇସା ଦେଲେ, ପଇସା ଦେଲେ ବୋଲି କହୁଛନ୍? ଦେଇଛେ ବଲ। ଏମାନେ। ଦେଇଛେ ବଲ। ପଇସା ଦେବାଟା ମୁଇଁ ନାଇଁ ଦେଖି ମା। ହେଲେ ଗନୁଥିଲା କାହାକେ ଗୁଟେ ଦେମି ବୋଲି ଗୁଟେ ହେଟା ଦେଖିଛେ। କେନ୍ତା ହେଲା? ଭାଇ ଖେର୍ ଜି, ଏନ୍ତା ଗୁଟେ ଲୋକଟା ଲାଗିଛେ। ଯେ ହେଲେ ବି ହେ ମତିଲାଲଟା ତ 10 ଥର କି ପାଞ୍ଚ ଥର ପରେ ନେଲା। ସକାଳ ପାଇଲେ ଘରକେ ମାଗି ଆଉଛନ୍। ହଁ। ନି ବୋଇଲେ ତୁଇ କାଁ କରବୁ? ହେ ରଙ୍ଗେ ଥା, ପଛେ ପସ୍ତାବୁ, କାଁ ବୋଇଲୁ? ଯିମା ନା? କାଁ କରବୁ? ନି ବୋଇଲେ କାଁ କରବୁ? କିନ୍ତୁ ପଇସା ଯେନ୍ ଶୁନ ତ। ହେଁ? ଇଟାକେ ହେଲେ ନଉନି ଯେ। ନାଇଁ ଗୋ, ଛାରିଟା ହେ। କିଛି ନାଇଁ, ନାଇଁ। ନା, ନାଇଁ। ବତା ହେଇକରି ଗଲେ। ହେ କାଁ କରବା ଭାଇ, ଖେର୍ ଜି। ହାତେ ଦେଲେ ମରଲା ଅବଶ୍ୟ ରେ ମା। ଭାଜିର୍ ସାଙ୍ଗେ ଭତୁଆ ପାଏନ୍ ପାଏସି କି ନ? ହଁ। ହେନ୍ତାଟା। ଆସି ଯାଇ ଅଥା। କୁକୁରର କାଁ ବୁତା? ହେନ୍ତାଟା, ଛାଡ଼ି ଦେ। ଯିମା। ମାକଡ଼ ହାତେ ଶାଲିଗ୍ରାମ, ଆସି ଯାଇକରି ଅତ ପ୍ରାଣ। ଛାଡ଼, ଛାଡ଼। ଆଗୋ ଦୁତିକା ବଇଲେ ଯାଉଛି ମୁହିଁ, ମୋର୍ କଥା ମକର ମାନିଲ ନେଇ। ଏ ମାତୁଣୀ ରାଧିକା ନା ଦେଲେ ଉତ୍ତର, ଏ ମାତୁଣୀ ରାଧିକା ନା ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର ଲୋ ଘିଚବା ବୁଡ଼ା ହୁଡ଼ାର। ତଲକେ ଚାପି ଦଉଛେ, ଯେତେ ଓଜନ ହଉ। ନା ଓଜନ କରୁଛୁ? କେନ୍ତା କରମି? କେନ୍ତା କରବୁ? ତୋର ମା ଥୁତନା କରବୁ? ତଲକେ କାଣା ଖସୁରୁଛୁ? ନା ଗୋ, ମତେ ବି ପାଇ କର ଗୋ। ମତେ ବି ପାଇ କର। ନା, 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 ନା। ବେଲେ, କେନେ ଥିଲୁ ବା? ହେଇ। ହେନା ତ ବସିଥିନି। କେନେ? ହେଠା। ନାଇଁ, ସତ୍ କହ, କେନେ ଥିଲୁ କହ। ହେନା ବସିଥିନି, କହିଥିଲ। କେନେ ଥିଲୁ କହ ତ? ହେନା। ଗନ୍ତା ହେ ଅମରି ଗଛ ତଲେ ଥିଲା। ଗନ୍ତା ହର ବାରି ଆଡ଼େ ଯାଉଛେ। ଆର୍ ହେନା ଥିଲି? ହଁ। ବଇଲେ ଗୁଟେ କଥା ବାବୁ। ହଁ। ବେଲେ ସବ୍ ଭଲ୍ ତ ବା? ହଁ, ସବ୍ ଭଲ୍। ତୁମର ମା ବାପା? ସମସ୍ତେ ଭଲ୍ ଅଛନ୍। ସବ୍ ବଢ଼ିଆ? ହଁ। ହଁ, ବେଲେ ଦେଖ କେନ୍ତା କେନ୍ତା କରବ ଯେ ମୁଇଁ ଯାଉଛେ। ହଁ? କେନ୍ତା କରବ, ଇନା କାଁ ଥିମି ନ କାଏଁ? ଯିମି ନା ଘରକେ? ସେଟା। ହଁ, ହଁ, ହଁ। ବାବୁ ଗୋ, ହଁ, ହଁ। ବେଲେ ଗୁଟେ କଥା। ହଁ। ଆଗୋ ଦୂତୀ ବଳେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ସେ ବଇଲା କୃଷ୍ଣ ମୋର ଭଣଜା, ମୁଁ ବଇଲି ବସୁଦେବ ତନୟା, କହି ରହିଲା ମୌନ। ଆଗୋ ନିରାଶ ହୋଇଲି ତୁମକୁ କହିଲି ବାପ ଧନ। ମୋର ଗେହ୍ଲା ଯାଉଛି ମୋର ସଦନ। ବାବୁ ଗୋ, ହଁ, ହଁ। ଆଗୋ ରାଧିକା ବଇଲା ବାଲୁତ ଶୀଷ, ସେ କେନେ ଜାଣିବ ଶୃଙ୍ଗାର ରସ। ଗୁରୁ ପରି କେତେ କହୁ ବୁଝାଇ, ଗୁରୁ ପରି କେତେ କହୁ ବୁଝାଇ, ଅନେକ ପ୍ରକାରେ କହିଲି ମୁହିଁ, କହି ରହିଲା ମୌନ। ଏବେ ତୁମର ବୁଦ୍ଧି ବାଟ ମୋର କର ନନ୍ଦ ଚାଟ, ଆଗ ତୁମର ବୁଦ୍ଧି ବାଟ ମୋର କର ନନ୍ଦ ଚାଟ, ପୀତବାସ। ହଁ। ତୁମର ମାଇ, ହଁ। ତୁମେ କାଣା କରିଛ ଯେ ବା? ତୋର ମାଇ କାଁ ଗୋ ଯେନ୍ କଥା ମାନେ କହେଲା ଯେ ହେ ପିଲା ଏନ୍ତାଟା, ହଁ। ଚୋରଟା, ହଁ। ଦାଗିଟା, ହଁ। ବଦମାସଟା, ହଁ। କେତନି କେତେ ଚଠା ଆର୍ କାଣା ବି ବଏଲା ନା ଗୋ। ମତେ ଟିକେ ଢଙ୍ଗ ନି ଲାଗଲା। ନା ଗୋ ବା, ହଁ। ତୁମେ ପରେ ହେତା ଶାଢ଼ୀ ମାନେ ଚିରି ଦିଅ ଗୋ। କାହାର? ନାଇଁ, କହୁଥିଲା ନାଇଁ? ଶାଢ଼ୀ ମାନେ ପରେ ଚିରି ଦିଅ ତୁମେ। ଗାଧଲେ ଯେନ୍ ମାଝି ଟିକେ ନାଇଁ ପାଲ୍ଟିକି ରଖିଛ ତୁମେ। ହଁ, ହଁ। ତୁମେ ପରେ ଚିରି ଦିଅ ପରେ ଗୁଟା ମୁଠା ସବୁ। ହେଟା ବି କହେଲି। ଇ ମା କହୁତା ତ ମା। ସିଲେଇ ଦେଲେ ଛୋଟ ହେଇଯାଏ। ମୁଇଁ ବୋଇଲି, ହେ ପିଲା ହେନ୍ତା ପିଲାଟେ ନୁହେଁ ସେ, ତୁମେ କାହିଁ କହୁଛ ମକର ବୋଇଲି। ମୁଟେ ନାଇଁ ବୋଇଲା। ନାଇଁ, ସତ୍ କହ, ତୁମେ ଟିକେ ହେନ୍ତାଟା କେଁ? କି ମୁଇଁ? ହେନ୍ତା ଦିଶୁଛେ କେଁ ମୁଇଁ? ରେ, ତୁଇ ନି ଜାନୁ କାଁ ରେ ମା, ହେଟା ଛୁଆ କେ ନି ଖେଲଉଛୁ। ନାଇଁ, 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 ମୋର୍ ଲେଖାନ୍ ସୁନ୍ଦରଟା। ହେଲେ ତୋର୍ ଲେଖାନ୍ କାନ ଗନୁ ଯେ ମୋର୍ ଲେଖାନ୍ ତ ମିଠା କରୁଛେ ଗୋ। ହଁ, ହଁ, ବାବୁ ଗୋ, ହଁ, ହଁ। ତମକୁ ନେଇ ପାଏଲା ତୁମର ମାଇ, ତମକୁ ନେଇ ପାଏଲା ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ଗେହ୍ଲା ମୋର୍ ନୀଲମାଧଇ। ତମକୁ ନେଇ ବଏଲା ତୁମର ମାଇ, ତମକୁ ନେଇ ବଏଲା ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ଗେହ୍ଲା ମୋର୍ ନୀଲମାଧଇ। କଲା କହ୍ନେଇ ଗୋ ସୁନା ମୋର୍ ନୀଲମାଧଇ। ହଁ, ହଁ। ହଏ। ଆର୍ ମୁଇଁ ଯାଉଛେଁ। ହଁ, ହଁ। ତୁମର ମାଇକେ ଯିବ। ହଏ, ହଁ। ଭଲେ ଥ ଦୂତୀ, ଭଲେ ଥ, ଉଠ, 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 ହଁ। ଏ ବା। ହଁ। କବାର୍ କମ୍ ପଡଲେ ଡାକବୁ। ହଏ ଗୋ। ନେଲେ କାହାକେ ଡାକମି ଆର୍? ହଏ। କବାର୍ କମ୍ ପଡଲେ ଡାକବୁ ବା। ହଁ, ହଁ, ହଁ। ହଁ, ଯା। ବାବୁରେ ଗଣେଶର, ଏତକା ନିଜର ଚିନ୍ତା ନିଜକେ କରବାକେ ପଡବା। କେନ୍ତା ବତରେ ଯିମା?